Ma che c'è più alle volte? Ma che c'è più alle volte? Ma che c'è più alle volte? Ma c'è via? Tata alle volte, tata alle volte, tata alle volte. Tata, fra che sei alle volte? Fra che sei alle volte? Fra che tu vedi? Alle volte. ชิเตียวลิชิเตียวเอ้าชิดาแลบ่ดาวชิดาแลบ่บ่าวชิกูจูชิชานิปินเนยอปินเนยอตะดาอะซงดัดเนบิลาลาตอตอซาซาเนมะกาโรสกาลิชีบโยเนบิตูซ้อเนลุชิยตูซ้อเนลุชิยจโนบ่บ่บ่เปตวาจโนอะชุบเดบ่เนาะบ่บ่บ่เปตวาฮะล่ะมาเก็บเปียเลยบ่ มาสิซะชุบเลยโอ้ก็ชุบเลยโอ้งงเหยงงงเหยงแม่ดูเลยโจจ๋าเลยบลาวดิดูเลยตัวคิกๆเนี่ยดูเลยเนี่ยลงนี่ไม่คงเนี่ยดิคิกๆเนี่ยดูတော့คิกๆอ่ะจรเราเนเน่สินเนาะจรเราดูตัวဖြစ်တော့เนาะตาเนาะมันมาช้าพี่ล่ะตามันช้าพี่อ่ะโอเคฮะมาเลยล่ะไอ้เนี่ยต้องมั้ยล่ะไม่ต้องไอ้เนี่ยต้องมั้ยล่ะ ไอ้เด้อต้องมาไอ้เด้อต้องมาเยอะมาสิตะเลยบ่ตาอย่าจี้ดิดรอชิล่ะมาสิตะเลยบ่ฮะอ๋อมาจ้ะอ๋อเด้อต้องมาล่ะพ่อๆเอ้ยละขอเลยอีเน่ต้องมั้ยเด้ตะตะเลยเลยบ่ตะตะเลยเลยบ่ตะตะเลยเลยบ่ตะตะตะฟรักเกสเลยบ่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 ฟ
အခုအဓိကကအစိုးဆုံးကအင်္ဂလန်ပေါ့နော်အင်္ဂလန်တနည်းကလည်း9000လောက်ကူးတယ်ပေါ့900လောက်သေးတယ်ပေါ့သူတို့အဲ့တော့ခေခေတို့စီမှာတော့ဟိုပေါ့ဒီအင်္ဂလန်ကလူတယောက်ကတော့ဟိုပေါ့စီဒနီရောက်သွားတယ်ဒါသူတို့စီမှာတော့အခု0ပါခေခေတို့နေတဲ့ဒီမဲဘုန်းကတော့0ပါသူတို့လည်းအခုအွန်လိုင်းနဲ့ပဲခေခေလည်းကြောထဲနဲ့ဖေဗူလာမတ်ဆိုရင်ကြောင်းပြီးတော့မှာပြီးတော့မှာဆိုတော့ဟိုကဘွဲယူတာတွေဘာတွေတော့ကျွန်တော်တို့လည်းသွားနိုင်ခြင်းမသွားနိုင်တော့မှာပြီးတော့သူကလေးနေပါလိမ့်ရှင်မေဂျွန်လောက်ဆိုရင်တော့သူပြန်လာပြန်လာမှာပေါ့မေဂျွန်လောက်ကျန်တော့အဲပြန်လာမှာပေါ့သူပြန်လာမှာပေါ့အခုသူစောက်သွားတဲ့ကလည်းအကြောင်းတော့ပြန်ပြီးသွားတယ်ဆိုတော့ဒီပြန်လာရင်တော့ဒါတည်ထားရပြိတ္တတွေအမြင်ချင်းဆုံးကတော့သူတို့မိသားစုလေးစုစုစုကြီးဆိုတာသူတို့မြင်နေရတယ်ဆိုတော့မကြတော့ဘူးဒါအဲမကြတော့ပါဘူးအဲ့ဒါလည်းအရေးကြီးပါတယ်နောက်ပြီးတော့ဟိုကသူပြန်လာပြီးရင်တမီးအငယ်ဟာပြန်သွားအောင်ပါပေါ့တမီးငယ်လည်းသွားအောင်ပါခင်ဗျာလေးလေးဆိုတာလေးကျူတာလောကကြီးအာ तू ဘာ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 ဒူဒီရောက်ကြတဲ့တအားဆော်တယ်ရောက်တယ်က तू ကဘယ်ခဏပဲနားတော့တနေ့လုံးပြေးနေတာချိန်ရအောင်ဆရာအမ तू အဲ့လိုငယ်လေးတွေခေါ်ထားတာပေါ့ तू နဲ့ तू နဲ့အတူဆော့ဖို့နောက်တစ်ဆက်တက်ကဟောပေါ့နော်အများကြီးဟောပေါ့ဟွာဟိုအလုပ်တွေလည်းအများကြီးပြန်လုပ်ရမယ်ပြီးတော့ဟိုကျိုးလည်းအများကြီးကျိုးစားရမယ်ဟာတနေ့ပတ်လုံးဆုံရှုံခဲ့တဲ့ဟာတွေရန်နာခဲ့ရတဲ့ဟာတွေပြန်စရမယ်ဟာလားပြီးရင်အခုချိန်မှာဟိုအရင်တော့ကတော့အလုပ်တွေကတော့ရှိတာပေါ့ရှိတာပေါ့ဆိုတာကအာဟွာဟိုဟိုဖြစ်နိုင်ကြီးရှိတာတွေဖြစ်နိုင်ကြီးများတာတွေနည်းတာတွေခွဲချပြီးတော့အလုတ်ကိုထိန်းချောင်းပြီးတော့လှုပ်ကြတာပေါ့အဲ2021ကတော့အဲ့လိုအလုတ်ကိုထိန်းချောင်းပြီးလှုပ်ရမနေမဟုတ်တော့ဖြစ်နိုင်တဲ့အလုတ်ကိုပဲလှုပ်ရတော့မှာဟာလားဖြစ်နေရင်အများဆုံးတစ်ခုပဲလှုပ်ရတော့မှာဟို3ခုလောက်မှာ3ခုလုံးကိုဒီပိုင်းနဲ့ဟိုလုံးပါတဲ့တင်ချတဲ့တစ်ခုပဲဒီဇိုင်းမမလှုပ်ရတော့မှာဖြစ်တဲ့အတွက်ဒီခုနကပြောတဲ့အလုတ်ကတန်ဖိုးတွေကကြီးလာမယ်နော်ပြီးတော့စိန်ခေါ်မှုတွေများလာမယ်ဘာဖြစ်လို့ဆိုတော့ရထားတဲ့လုပ်ငန်းတစ်ခုပြန်ပြီးတော့အစနေပြီးတော့ဟုတ်ဆက်လက်လေပတ်ဖို့တွေဆိုလို့ရှိရင်ဒါရင်းနှီးမြှုပ်နှံမှုတွေလိုးလာမှာဟုတ်လားပြီးတော့အရှိမရှိခဲ့တဲ့ဆုံရှုံမှုတွေပြန်ဖြည့်ဆည်းဖို့ဆိုလို့ရှိရင်2001ကနေစပြီးရုံးမယ်ဆိုလို့ရှိရင်ဒီစီးပွားရေးကဒီတာမန်အလေလက်ဟုတ်လားကျွန်တော်တို့2018 19ခုနှစ်လောက်ကစီးပွားရေးပုံစံမျိုးတစ်ခုကိုဟိုပြန်ရောက်သွားဖို့ဆိုလို့ရှိရင်အချိန်အနည်းဆုံး
นี่ยเราก็จะเนี่ยคนนี่ยเราก็จูซ่ามาพี่เด็ดด้วยฉะนั้นเราเนี่ยเสร็จแต่การนี่พี่รู้เนี่ยเราเนี่ยเสร็จตรงนี้ค่ะแต่ใช่ไหมแม่จูซ่าพี่ปงมันนี่ถ้าเขาถูกยองจูซ่ามันนี่ดีถ้าลูกไปสั่งอะไรบ่เนาะพี่ป่าเร่ลูกเดี๋ยวเขาหน้าตัวคู่อ่ะบ้าพี่นายเลยสุดหรอลูกเดี๋ยวมาซูซ่ามือจีลาเลยด้วยลุงไงตีชามุลุงไงยาละดีปงวิซูซ่าไหนเนี่ยด้วยยาละเขาหน้าดีตีชามุอาเขาหน้าดีพี่ลานายมาเลยถ้าสุดเลยเขาหนีบ่เนาะพี่รอยีน้องกูว่าลูกผมมาอายุสุดได้เฉยเนี่ยคู่พี่ลูกได้เฉยมาอายุสุดได้ปูปีในเนี่ยด้วยกูลูกผมมากูเช็ดถุยในมุฮัลล่าพี่รอกูลูกกูฮัลล่าพี่รอที่ลูกมีสูงสูงมือดีพี่แค่ได้กาลามาฮัลล่าน่ารู้ใจมาพลูกาวาลูกมาเลยฮัลล่าลูกงั้นสุดละเช็ดได้กองนั่นละแล้วที่ลูกพี่แค่ได้เฉยมากูว่าไอ้รอกูเย่ที่ลูกงั้นเช็ดได้เปลี่ยนกูเย่ที่ safety ดีว่าดูอย่างเทตเป็นแบบกรุงเซนซาลามาพี่เด็ดด้วยแต่นั่นเราเนี่ยเซตเด็กกับบิดเชลินจีบ้าเนาะอารมณ์เรื่องความมุ่งมั่นดูเรื่องของเราโยกับเจ้าเกี่ยวมือมีอะไรจะได้จีมาดูโก้ยมีด้าจูงวันยี่ลุงเงี้ยสีวันยี่อะไรเปลี่ยนเลยเล็บปั๊บปุ๊บเลยแต่ยังกูจูซ่ามันเนี่ยที่เนี่ยพี่บ้าเลยอารมณ์เนี่ยแต่มาดูรู้สึกว่าพี่ว่าเราเราเราว่าบ้าไปโอ้แม่เราเราถ้าโอ้วันนั้นจะสักการะมหัศจรรย์ถ้ายี่จีจะสักการะพี่เด็ดด้วยที่รู้พี่ว่าจะพี่ป่าเลยที่ดูว่า